ລັງແຕກເລີຍ ພວກນາງເດັດກັນບ່ອຍເນາະ. ໂອ້ ນ້ຳເຍອະເດ້ວັນນີ້. ໂອ້ຍ ນ້ຳເອີຍ. ມີຢູ່ສອງສາມລູກແລ້ວນະຄະ. ອັນນີ້ສະອາດນະຄະ ເພາະວ່າລ້ອມຮົ້ວໄວ້ແລ້ວເນາະ ໄມ່ມີອະໄລເຂົ້າມາເນາະ. ເນີ້ຍ ຜັກບຸ້ງອ່ອນໆທັງນັ້ນເລີຍເນີ້ຍພີ່ນ້ອງ. ກຳລັງແຕກເລີຍ ພວກນາງເດັດກັນບ່ອຍເນາະ. ແບບ ເນີ້ຍ ອວະ ອວະ ໂອ້ຍ ໂອ້ຍ ຕົງນີ້ມັນເປັນນ້ຳອະ ຝົນຕົກຕິດກັນ 3 ວັນພີ່ນ້ອງ ນ້ຳຖ້ວມ ຈາກທີ່ໄມ່ມີນ້ຳມາກ່ອນ. ມີແຕ່ຍອດເນີ້ຍ. ຜັກບຸ້ງອັນນີ້ອະລ່ອຍນະຈ໊ະ ຈະບອກໃຫ້. ນາງເອົາສັ້ນໆນະຄະ ເອົາອ່ອນໆ ເອົາຍອດໆມັນນະເນາະ. ເອົາໄປແບບໄມ່ຕ້ອງຕັດຖິ້ມເລີຍອະ ຄືລ້າງໆ ແລ້ວກໍທຳກັບຂ້າວໄດ້ເລີຍ. ໄປດູນ້ອງການເກັບບ້າງ. ໄມ່ກ້າ. ໂອ້ໂຫ ເອື້ອຍ ເບີເລີເລີຍ. ຕົກໃຈອະ. ໂອ້ຍ ເນີ້ຍນະ ດູດິ ດູຍອດນີ້ດິພີ່ນ້ອງ. ຕົກໃຈ. ເອົາໄປແກງຂຽວຫວານ. ໂອ້ຍ ໜູກັດແລ້ວອະ. ໜູກັດແລ້ວ ເກັບໄວ້ ເອົາ ປົກກະຕິຈະຂຶ້ນມາແລ້ວກໍຈະມາເກັບທຸກປີລະຄ່ະ. ແຕ່ດຽວເນີ້ຍ ຖ້າຝົນຕົກໜັກໆເຂົ້າກໍຈະມາໄມ່ໄດ້ແລ້ວ ເພາະວ່ານ້ຳຖ້ວມປະຕູເນາະ. ເປີດປະຕູບ້ານອອກມາ ມັນກໍອອກມາໄມ່ໄດ້ແລ້ວ ນ້ຳມັນຈະລຶກ ກໍໄມ່ກ້າອອກມາ. ກົວເໝືອນກັນ. ວັດດີຈ້າ ສະບາຍດີ. ມື້ນີ້ມາພໍ້ກັບນາງຊ່ອງຜູ້ສາວຝັ່ງຂອງເນາະ. ມື້ນີ້ນາງຊິພາມາເຮັດຊຸບຜັກບົ້ງເນາະ. ອັນນີ້ເປັນຜັກບຸ້ງເນາະ ຜັກບຸ້ງໄທເຮົານີ້ແຫຼະເນາະທຸກຄົນ. ລາວເຮົາກໍເອີ້ນຜັກບົ້ງນີ້ແຫຼະເນາະ. ງ່າຍໆ ເອົາມາໜຶ້ງໃຫ້ລຽບຮ້ອຍເນາະ. ແລ້ວກະເຄື່ອງປຸງກະຊິມີອັນນີ້ເດີພີ່ນ້ອງ ຫອມແຂກ ຫຼືວ່າຫົວຜັກບົ່ວເຮົານີ້ແຫຼະ ຜັກບົ່ວໃຫຍ່ຫັ້ນ. ແລ້ວກະອັນຫົວສີໄຄຊອຍ ໝູສັບໃຫ້ລະອຽດ ແລ້ວກະເອົາໄປລວນໃຫ້ມັນສຸກເດີພີ່ນ້ອງ. ແລ້ວກະນ້ຳປາ ໝາກຖົ່ວດິນເນາະ ຫຼືວ່າຖົ່ວລິສົງຫັ້ນແຫຼະ. ອັນນີ້ງາຂາວຂົ້ວ ແລ້ວກະພິກປົ່ນເດີພີ່ນ້ອງ. ແລ້ວກະຊິມີຜົງຊູລົດແດ່ນິດໜຶ່ງ ຊິໃສ່ກະໃສ່ ບໍ່ໃສ່ແລ້ວກະແລ້ວແຕ່ພີ່ນ້ອງເນາະ. ບາດນີ້ເຮົາມາທຳກັນເລີຍ. ອັນນີ້ຜັກເຮົາກະໜຶ້ງແລ້ວ ຮ້ອນໆ ໜຶ້ງບໍ່ເຫິງເດີ ອັນນີ້ປະມານ 15 ນາທີເດີພີ່ນ້ອງ ເພາະວ່າມັນຊິເລະເນາະ.ຖ້າໃຜມັກກິນເລະໆແດ່ກະແລ້ວແຕ່. ໃສ່ໝູລົງໄປບາດ. ອັນນີ້ສູດໃໝ່ໃສ່ໝູນຳ ຖ້າສູດບ້ານໆເຮົາ ເພິ່ນກະຊິບໍ່ໃສ່ດອກເນາະ. ອັນນີ້ຫົວສີໄຄໃສ່ລົງໄປ ພິກປົ່ນ ມັກເຜັດຫຼາຍກະໃສ່ຫຼາຍເດີ ອັນນີ້ເດີ ບໍ່ວ່າກັນເດີພີ່ນ້ອງເດີ. ນ້ຳປາ ຫອມແດງ ຫຼືວ່າຜັກບົ່ວເຮົານີ້ແຫຼະເນາະ ໃສ່ລົງໄປໂລດ. ງາໄວ້ທີຫຼັງ ແລ້ວກະຄຸກເຂົ້າໃຫ້ເຂົ້າກັນເດີພີ່ນ້ອງ. ດຽວນາງຂໍອະນຸຍາດໃສ່ສ້ອມຄູ່ກັນໄປ. ເມນູນີ້ໃຊ້ລົດນ້ຳໜັກໄດ້ເດ້ນີ້. ກະຊິມີສຽງເຄື່ອງບິນແດ່ເດີຈັກໜ້ອຍພີ່ນ້ອງເອີຍ ກະຂໍໂທດຂໍອະໄພນຳເດີ ຖ້າສຽງດັງກະໄດ້. ນີ້ລະຈ້າ ໂອ້ຍ ຫອມ. ບາດນີ້ກະຊິມເບິ່ງເດີພີ່ນ້ອງ. ຜົງນົວໜ້ອຍໜຶ່ງ. ຖ້າໃຜແພ້ກໍບໍ່ຕ້ອງໃສ່ເດີພີ່ນ້ອງເດີ. ນ້ຳປາແດ່ຈັກໜ້ອຍໜຶ່ງ. ຖົ່ວລົງໄປໄດ້ບາດນີ້. ງາ ງາຂາວຂົ້ວຫອມເດີພີ່ນ້ອງ. ກະລະມັງນາງກະລອຍຕະຫຼອດ. ໂຕະມັນລື່ນເນາະພີ່ນ້ອງ. ຜັກບົ້ງກະເກັບມາຈາກຂ້າງບ້ານນີ້ແຫຼະພີ່ນ້ອງ ປ່າຂ້າງບ້ານເຮົານີ້ແຫຼະຈ້າ. ໂອ້ຍ ຫອມຄັກ. ແລ້ວໆ ພີ່ນ້ອງເອີຍ ຊິມອີກລອບໜຶ່ງ. ເຫັນບໍ່ນີ້? ເປະເລີຍ ພໍດີເລີຍຈ້ະ. ບາດນີ້ກໍໄປໃສ່ຈານເສີບເລີຍເນາະ. ເປັນອາຫານເພື່ອສຸຂະພາບໄດ້ເດີພີ່ນ້ອງ. ອັນນີ້ຫາ ແຊບອີ່ຫຼີໃດ໋. ໄປລອງເຮັດເບິ່ງເດີ ຖ້າໃຜມັກກໍໄດ້. ຖ້າຄົນບ້ານເຮົາຊິຮູ້ດີເນາະວ່າ ຊຸບຜັກລົດຊາດເປັນຈັ່ງໃດເນາະ. ອັນນີ້ກໍຫອມເຄື່ອງສະໝຸນໄພ ບ້ານເຮົາກໍຜັກນອກ ຜັກອັນນີ້ມາຊຸບແຊບ. ອັນນີ້ນາງຫາບໍ່ມີ ກໍພໍດີໄປເກັບຜັກບົ້ງຂ້າງບ້ານມາ ກໍເລີຍເຫັນຜັກບົ້ງມັນອ່ອນ ກໍເລີຍຄິດຢາກກິນຊຸບເນາະ ກໍຈັດໄປພີ່ນ້ອງເອີຍ. ໂອເຄ ກໍປະມານນີ້ ໜ້າຕາກັບພີ່ນ້ອງເອີຍ. ຖ້າໃຜມັກກໍຢ່າລືມໄປເຮັດກິນເດີພີ່ນ້ອງ ແຊບອີ່ຫຼີໃດ໋. ດຽວສູດນາງກໍຈົດໃຫ້ເດີ ຢູ່ໃຕ້ຄລິບ ມຸມສາມຫຼ່ຽມໃຕ້ຄລິບ ເຂົ້າໄປເບິ່ງເອົາເດີ ສູດຖ້າຢາກໄດ້ເນາະ. ຖ້າໃຜວ່າຢາກລອງເຮັດເບິ່ງສູດສາວນາງເດ້ ກໍເຂົ້າໄປຈົດເອົາເລີຍ. ນາງກໍຊິເວົ້າແຂ່ງກັບເຄື່ອງບິນຕອນນີ້ ເພາະວ່າເຄື່ອງບິນມາດຸໆ. ໂອເຄ ສຳລັບຄລິບນີ້ກະນາງຂໍຝາກໄວ້ນຳເດີພີ່ນ້ອງ. ຖ້າມັກກະຢ່າລືມກົດ Subscribe ກົດກະດິ່ງເດີ ເພື່ອທີ່ຈະບໍ່ພາດຄລິບໃໝ່ໆຈາກຊ່ອງນາງເນາະ. ສຳລັບມື້ນີ້ນາງກະຊິຂໍຕົວລາໄປກ່ອນ ຊິໄປກິນເຂົ້າແລ້ວ. ສະບາຍດີ ບາຍບາຍ.